ତ ଗାଇସ୍, ଦେଖତେ ରହ ବାସ୍, ପାପଡ଼ାହାଣ୍ଡି ଦଶହରା ମଣ୍ଡପ ଶ୍ରୀ ମନ୍ଦିର ତିଆର ହେଲା ଅଛେ, ଆର୍ ସବୁ ବାକି କାମ ଚାଲିଛେ, ଦେଖି ଦେଖ। ତ ହେଲୋ ଗାଇସ୍, ଫିର୍ ସେ ଏକ ନ୍ୟୁ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ ଜଣାଉଛି। ତ ଗାଇସ୍, ଦେଖତେ ରହ, ମୁଇଁ ତମର ଭିଏସ୍ ଦେଶିଆ ଗୁରୁ। ତ ଗାଇସ୍, ଆରି ଭାବତେ ରହ ବାସ୍ ଆଜି କୋନ୍ଦି ଯାଇଛେ ବୋଲିକରି। ଆଜି ଆମେ ଗଲୁନି ଗୋଟେ ଜାଗା, ତାନେ ଏନ୍ତିକା ଜାଗା ଦେଖାଇବୁ, ସେତ୍କି ତାନେ ରହିଲୁନି, ଆଗେ ଭିଡ଼ିଓ ତି କଣ୍ଟିନ୍ୟୁ ବନି ରୁହ। ତ ଚାଲ, ଆର୍ ଦେଖତେ ରହ ବାସ୍, ଆମର ଗାଡ଼ି ବି ପହଞ୍ଚଲା। ଏବେ ବାହାରଲୁ ଆମେ ଘରଠୁ ଯିବୁ। ଆଗକେ ଭିଡ଼ିଓ ତାନେ କଣ୍ଟିନ୍ୟୁ ବନି ରୁହ, ଚାଲ। ତ ଗାଇସ୍, ଫାଇନାଲି ପହଞ୍ଚଲୁ ଆମେ, ଦେଖତେ ରହ ବାସ୍। ଆରେ ଭାବତେ ରହ ବାସ୍, ତମେ କୋନ୍ଦି ଗଲାଛ ବୋଲିକରି। रुको जरा, सबर करो। ତ ଗାଇସ୍, ଆମେ ଦେଖତେ ରହ ବାସ୍, ଫାଇନାଲି କେଟଲୁ ଆମେ ନବରଙ୍ଗପୁର, ଆମର ପିଲା ସାଙ୍ଗରେ। ଦେଖ ଦେଖା, ପୁରା ହିରୋ ଲଗେ, ହିରୋ ପରା ଲାଚ ବାଲ କାଟିଂ ସେଲୁନ୍ କରି କରି। ଆରେ ଦେଖା ଆଗର ଭିଡ଼ିଓ। ଏଠି ତ ପୂଜା ଚାଲି ନାହିଁ, ସେଟା ଲାଗି ନେକ୍ସଟ ଥର ଦେଖାଇବୁ ଦଶହରାରେ ଆସଲେ। ତ ଆରେ ଆମର ଭାଇମାନକୁ ଦେଖିଥିବେ, ଦେଖିପାରୁଥିବେ, ସେମାନେ ବି ଶିବା ଏନ୍ଜୟ କରଲାନି ମସ୍ତ। ଆବେ ଯିବୁ ଆମେ ପାପଡ଼ାହାଣ୍ଡି, ସେଠି ଗେଟ୍ ଦେଖାଇବୁ। ଆରେ ଫାଇନାଲି ଲାଷ୍ଟ ଦଶହରା ଦିନକେ ମିଲବୁ। ଆରେ ଭାଇମାନକୁ ଦେଖା। ଆରେ ଆର୍ ଦେଖତେ ରହ ବାସ୍, ଆମର ନବରଙ୍ଗପୁରିଆ ନାନା ଆଇଲାନି। ଗାଇସ୍, ଭିଡ଼ିଓ ଲଟିକୋ। ଆରେ ଦେଖତେ ରହ ବାସ୍, ବିକାଶ ଭାଇ ସନେ ମିଶିକରି ଟିକେ ଭଲ୍ ଲାଗଲା। ଆରେ ବେଶୀ ଦିନ ଦେଖଲୁ ସାମନା ସାମନି, ବେଶୀ ଆରେ ଭେଟ ଘାଟ ବେଶୀ ନାଇଁ ରେ। ତାଙ୍କର କହିବାର ତ କିଛି ନାଇଁ ଶୁଣାଇ ପାରି। ତ ଗାଇସ୍, ନେକ୍ସଟ ଥର ମିଶିଲେ ତାଙ୍କର ସହିତ ଟିକେ କିଛି କହିବାଟା ଦେଖାଇବି। ଆରେ ଏତିକି ତାନେ ରହିଲୁନି, ସିଧା ପାପଡ଼ାହାଣ୍ଡି ମିଲବା। ଏବେ ଆରେ ନେକ୍ସଟ ଟାଇମ୍ ଯିବୁ ପାପଡ଼ାହାଣ୍ଡି, ପାପଡ଼ାହାଣ୍ଡି ଗେଟ୍ ଫେଟ୍ ସବୁ ଦେଖାଇବୁ, କେନ୍ତା ଡିଜାଇନ କରଲା ସବକେ। ତ ଗାଇସ୍, ଭିଡ଼ିଓ ତି କଣ୍ଟିନ୍ୟୁ ବନି ରୁହ। चलो, मजा ही मजा करेंगे। ତ ଚାଲ। ତ ଗାଇସ୍, ଫାଇନାଲ ଦେଖତେ ରହ ବାସ୍, ପହଞ୍ଚିଲୁ ପାପଡ଼ାହାଣ୍ଡି ଦଶହରା ମଣ୍ଡପ ତାନେ। ଗାଇସ୍, ଦେଖତେ ରହ ବାସ୍, ଆଗକେ ଯିବା ଚାଲ, କେନ୍ତା କେନ୍ତା ଡିଜାଇନ କରଲେ ସବକୁ ଦେଖାଇବୁ। ତ ଗାଇସ୍, ଦେଖତେ ରହ ବାସ୍, ପାପଡ଼ାହାଣ୍ଡି ଦଶହରା ମଣ୍ଡପ ଶ୍ରୀ ମନ୍ଦିର ତିଆର ହେଲା ଅଛେ, ଆର୍ ସବୁ ବାକି କାମ ଚାଲିଛେ, ଦେଖି ଦେଖା। ତ ଗାଇସ୍, ଇଟା ହେଲାନି ଆରେ ବସ୍ ଷ୍ଟାଣ୍ଡ লগରଟା ଶ୍ରୀ ମନ୍ଦିର ତିଆର ହେଲାନି, ଦେଖତେ ରହ ବାସ୍ ମନ୍ଦିର ବିଷା। ମଣ୍ଡପ, ଶ୍ରୀମନ୍ଦିର ମଣ୍ଡପ ତିଆର ହେଲାନି। ଆରି ଆଇଲୋଟା ହେଲାନି, କାଟା ବାକି ନାଇଁ ଜାନେ, ଆଇଲୋ ଗଲେ ଜାନବି, କହିଦେବି। ଆଇତାନ ଦେଖାଇବୁ, ସବୁକେ ଦେଖାଇବୁ ଆଜି। ଆଇଲୁଛୁ ଯେତେବେଲେ ଦେଖାଇବୁ। ଫାଇନାଲି ଦେଖତେ ରହେବାସ୍, ଭେଟଲୁ ମନ୍ଦିର ଛକରେ, ପ୍ରେମ ମନ୍ଦିର ହେଲାନି ସେଠି ମଣ୍ଡପ। ତ ଗାଇସ୍, ଦେଖତେ ରହେବାସ୍, କେଡ଼େ ବଡ଼ ମନ୍ଦିର ତିଆର ହେଲା ସେ। ଦେଖତେ ରହେବାସ୍, କେଡ଼େ ବଡ଼ ମନ୍ଦିର ତିଆର ହେଲା ସେ। ଭିତରେ ଯାଇକରି ଦେଖାଇବୁ, କେନ୍ତା କେନ୍ତା ବନାଲେ ଡିଟେଲ୍ସ ଉପରେ। ତ ଗାଇସ୍, ବନି ରହ, ଚାଲ। ଗାଇସ୍, ଦେଖତେ ରହବାସ୍, ବାକି ଭିତରେ ଡିଜାଇନ କେନ୍ତା ଅଛେ ସବକେ। ଫାଇନାଲ କେଟଲୁ ମଣ୍ଡପ ଭିତରେ, ଡିଜାଇନ ତ ଦେଖାଇଲୁ, ଆରି କେନ୍ତା ଲାଗଲା କମେଣ୍ଟ କରା। ତ ଗାଇସ୍, ଆମର ଫାଇନାଲି ବୁଲବାର ସରଲା, ଏବେ ଯାଉଛେ ଏବେ ଘରେ ଆଗେ। ତ କେନ୍ତା ଲାଗଲା ଦେଖି ରହେବାସ୍ ନବରଙ୍ଗପୁର ପାପଡ଼ାହାଣ୍ଡି ମଣ୍ଡପ, ଦଶହରା ମଣ୍ଡପ। ତ ଗାଇସ୍, ଫାଇନାଲି ସରଲା ଆମର ବୁଲବାଟା, ଦେଖତେ ରହେବାସ୍। ଆରି କେଟଲୁ ତମେ ଭାବତେ ରହେବାସ୍ କାଏ କରବେ ବୋଲି କରି। ଏବେ ଆମେ ସପିଂ କରବୁ, ଦେଖତେ ରହେବା। ଆରି କେଟଲୁ ଯେ ଆମେ SG fashion ତାନେ। ଗାଇସ୍, ଆଗେ ବନି ରହ, ଦେଖବା କି କିଟା କିନବା। ଫାଇନାଲି ପାପଡ଼ାହାଣ୍ଡି SG fashion ଦୁକାନ କେଟଲୁ, ଭାଇନାନଙ୍କର ଦୁକାନ ତାନେ। ଦେଖ ଦେଖ, ଆମର ହିରୋ କେଟା କିନବା ଗଲା ଅଛି। ତ ଗାଇସ୍, ଆମର ପେଣ୍ଟ ବାଛବାଟା ସରଲା। ଆରି କୋନ୍ ଦୁକାନ ଆଇଲେ ଚଲେ, ପାପଡ଼ାହାଣ୍ଡି SG fashion ତାନେ। ଆରି ଭାଇନାନ ବସଲା ଯେ, ତ ଅଫର ଲାଗି କେନ୍ତା ଚାଲଲା ଯେ, ତ ରେଟ୍ ଫେଟ୍ କହେବା। ତ ଗାଇସ୍, ଦେଖ, ଭାଇନା ଭିଡ଼ିଓ ପାଇଁ ଗୋଟେ କିଛି କହ। ଆସ ଭାଇ, ସବୁ ଲୋକ ଆସ, ଦଶହରା ଲାଗି ବହୁତ ଷ୍ଟକ୍ ଆସିଛି। ଭାଇମାନେ ଆସିଥିଲେ, ପଚାରି ଦିଅ ଭାଇକୁ, ଆମର ଦୁକାନର କ୍ୱାଲିଟି କେମିତି ରହୁଛି, ଭାଇ କହିଦେବେ ତମକୁ। ସବୁ ଅପଡେଟ୍ ଦିଆହଉଛି ଭାଇ ଇନଷ୍ଟାଗ୍ରାମରେ। ମୋର ପେଜ୍ ବି ଅଛି ଭାଇ, ତମକୁ ମେନସନ୍ କରିଦେବେ, ତମେ ସେଇଟା ଫଲୋ କରି ଆସିପାରବ। ଫଲୋ କରି ଆଇବ, ବଢ଼ିଆ ରେଟ୍, ବଢ଼ିଆ ଡିସକାଉଣ୍ଟ ବି ଦେବି। ଠିକ୍ ଅଛି। ତ ଭାଇ, ଧନ୍ୟବାଦ ଭିଡ଼ିଓ ତାନ କହିଥିବାରୁ। ଗାଇସ୍, ଆହୁରି କିଟା କିଣ ବୋଲେ ବଢ଼ିଆ ଅଛି। ପାପଡ଼ାହାଣ୍ଡି SG ଫ୍ୟାସନ୍ରେ ଆସିପାରବ, ଅଫର୍ ବି ଅଛି। ଭାଇନା ଟିକେ ଡିସକାଉଣ୍ଟ କରିବି। ଭଲ୍ ଭଲ୍ ପ୍ୟାଣ୍ଟ ସାର୍ଟ ମାନେ ଅଛି, ନେଇକି ଆସିକରି ନେଇ ପାରବେ। ଆରେ ଏତ୍କି ତାନେ ଗାଇସ୍, ରହିଲୁନି। ତ ଗାଇସ୍, ଆମର ଫାଇନାଲି ସପିଂ କରବାର ସରଲା, ଦେଖତେ ରହବାସ୍। ଆରି ଦେଖାଇବୁ, ଆରେ କରବୁ ନାଇଁ ନି, କିଛି ନାଇଁ ନି, ପଇସା ପତ୍ର ବି ସେତ୍କି ନାଇଁ ରି। क्या बोला तूने? ନାଇଁ ଗାଇସ୍, ଏନ୍ତି କିଛି ନାଇଁ ଯେ। कैसा लगा मेरा मजाक? ଏବେ ଯିବୁ ଆମେ ସିଧା ଘରେ। ଏତ୍କି ତାନେ ରହିଲୁନି ଗାଇସ୍। ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରା। ତ ବାକି ଆମେ ଟିକେ ନୂଆ ନୂଆ ଟିକେ କହି ନାଇଁ ହେବାର୍। ତ ଏତ୍କି ତାନେ ରହିଲୁନି ଗାଇସ୍। ଚାଲ ଘରେ ଯିବା। ତ ଗାଇସ୍, ଦେଖତେ ରହ, ଫାଇନାଲି ଆମର ଖାଇବାଟା କେଟଲା ଏବେ। अभी मजा आएगा ना भिड़ू। ପିଲା ଆଗେ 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 ମାରିଛେ। ଲାଜ ଲୋକ ଆର୍ ଟିକେ ଜାନତେ କଥା। नहीं, मुझे मजाक नहीं उड़वाना अपनी चीज का। ଆମର ଖାଇବାର ଦେଖା, ଖାଇଲୁନି ଗାଇସ୍, ନାଇଁ ଦେଖାନି ତ ଭାଇ। चलो। ତ ଗାଇସ୍, ଫାଇନାଲି ବାହାରଲୁ, ଏବେ ଯିବା କାଜେ ଆମେ। ଆରି ଭିଡ଼ିଓ ଦେଖି ରହବାସ୍, ପାପଡ଼ାହାଣ୍ଡି ଦଶହରା ମଣ୍ଡପ କେନ୍ତା ଲାଗଲା କମେଣ୍ଟ କରା, ସେୟାର କରା, ଆରି ସବସ୍କ୍ରାଇବ କରା। ତ ଗାଇସ୍, ଏତ୍କି ଏକା, ଆରି କିଛି ନାଇଁ କହେବାର୍, ସବକେ ଦିଲ୍ ସେ ନମସ୍କାର। ନେକ୍ସଟ ଭ୍ଲଗ୍ରେ ମିଲବା, ନହେଲେ କମେଡି ଭିଡ଼ିଓ ତାନେ ମିଲବା। ସେତ୍କି ତାନେ ରହିଲୁନି, ବାଏ।